እት ረዩም ወቀሮም እንደጋኩም ቴሌቪዝዮን ኤረትርያ ትታበዕ ለህሌኩም ሓይሳም ወሓይሳት መጣበላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለሀለ አክባር እንቀድም እግልኩም። አክባር ለቀርእ እግልኩም መሐመድ ጅምዕ መሐመድ ዑመር አና። ከአሰልፍ ለዐባይ ርእሱ። ዲብ ምዴርየት ፎርዮ ሐረስቶት ምን አግቡይ ሐርስ ገዲም ዲብ አግቡይ ጥውር እንዴ ተዐደው እግል ልክደሞ አንበተው። ዲብ አቅሊም ምግብ ስካን እዳራት ምዴርያት ጎዳይፍ፣ ሰምበል፣ ገዘ ባንዳ፣ ጸጸራት ወገጀረት እግል ጉድዓም ሰዳይት ወደው። ዲብ አቅሊም ዐንሰበ ምዴርየት ሐልሐል ዲብ ረወሪት መዳንን ሕፍዘት ማይ ወትርበት ኬወ ወዱ ህለው። ዲብ ሊብየ ገብእ ለሀለ መትአታታይ ካርጅ እግል ለብጠር ወኪል መነዘመት ምጅልስ ቅራን ለአከ። እብ ደረጀት እዲነ እብ ኮቪድ 19 5 ሚልዮን ለሐመ ዲብ ህለው፣ 325 አልፍ ሞተው። ቅዋት በሐር አሜሪካ ዲብ ከሊጅ ፋርስ ለተሐረክ መራክብ ምእት ምትር ሐቆ ለሐልፈያ እግል ልትኮር ቀረረው። ዲብ ምዴርየት ፈሮ ሐረስቶት ምን አግቡይ ሐርስ ገዲም ዲብ አግቡይ ጥውር እንዴ ተዐደው እግል አፍይሖት ዐማር ጀራዲን እብ ለትደቀበት ልትከደም ዲቡ ክምሰል ሀላ መስኡል ፈርዕ ሐርስ ናይላ ምዴርየት ዲብ አሰይድ ተስፋዬ ተወልደ ሸርሐ። እግል ኤረና ዲብ ሀበየ ሐብሬ አሰይድ ተስፋዬ ዐማር ጀራዲን እብ ጅንስ ወጽበጥ አርድ እግል አፍይሖቱ አትናያት መፍርየት ዲብ እለ ሰነት እለ እግል 28 መሰል ሰኔት ላቶም ሐረስቶት ዘርእ ወጂብ ሐምሌ ክምሰል ትወዘዐ ወእተይ ሰኒ ክምሰል ትረከበ ምነ ሐቆለ ሸርሐ፣ ዲብ አትመሞት ጠለብ ዕዳጋታት ናይለ ድዋለት ለትትሐመድ ፍገሪት ወደ ክምሰል ሀለ አከደ። እምበል ዝያድ 30 ሐረስቶት እብ መጅሙዓት ለልትነፈዖ እበን ክልኤ እብ እገር ክልኤ ህዬ እብ ጣቀት ለሸቅየ ዐነት ድርማይ ዲብ ሜልከት ጀራዲን፣ ማልካ፣ ሩባ ሐዳስ ወማሕፊዳ ክምሰል ትወዘዐየ አሰይድ ተስፋይ እብ ድግማን አፍሀመ። ለክንዲንቱ ሰነት 2018 እግል 10 ሐረስቶት ለትወዘዐ 225 ሸትል ተመር ዲብ ሓለት ሰኔት ክምሰል ሀላ እንዴ ሸርሐ፣ ሐረስቶት ክል ወክድ ረኩቡ ለህለው ተጃርብ ምን ዐማር ሐምሌ ዲብ ዐማር ዕጨይ ወፈዋክህ ለልትዐደው ክምሰል ህለው እንዴ አከደ፣ ለፍገሪት ህዬ ለትትሐመድ ክምሰልተ አትአመረ። ዲብ ደዋይሕ ሐፍታ እብ ከረም አውለት ለልትከሬ ውሒዝ እንዴ ትናፈዐው ለለዐምሮ ለህለው 10 ሐረስቶት እብ መሰል ሰኔት ክምሰልቶም ለሸርሐ አሰይድ ተስፋይ፣ ብዕዳም ሐረስቶት አሰሮም እግል ልተብዖ እንዴ አትፋቀደ ለፈሬዕ መጦሮም ክምሰል በጥር አከደ። ዲብ ምዴርየት ፈሮ 8300 ሄክታር ለልትሐረስ አራዲ ዲብ ለህሌ፣ ምን እለ ሐድ 60 ሄክታር ጀራዲን ለልትዐመር ዲቡ ለሀላ አርድ ቱ። ዲብ አቅሊም ምግብ ስካን እዳራት ምዴርያት ጎዳይፍ፣ ሰምበል፣ ገዘባንዳ፣ ጸጸራት ወገጀረት እግል ጉድዓም ሰዳይት ወደው። እብ አሳስ እሊ ዲብ እዳረት ምዴርየት ጎዳይፍ ሰብ ማል እበ ለአትፋገረው ዝያድ 53 አልፍ ናቅፋ እግል 78 ዓይለት ናይ ክልኤ ወሬሕ ስቤዘት ልትዛበው ዲብ ሀለው፣ ዲብ እዳራት ምዴርየት ሰምበልመ እብ ለገበይ ለለፈግረ ዝያድ 50 አልፍ ናቅፋ እግል 100 ዓይለት ካፈለ። ዲብ እዳረት ምዴርየት ገዘባንዴ በዐል መአሰሰት ስካይ ሬስቶራንት አሰይድ ተስፋ ሐጎስ 10 አልፍ ናቅፋ፣ ሰብ ማል ለትበረዐው ዝያድ 80 አልፍ ናቅፋ ወአሰይድ ዐሊ መሐመድ ወአሰይዳ ኤልሳ ዘርእዝጊ ለትበረዐው ክል ምኖም ከ5 አልፍ ናቅፋ እግል ጉድዓም ልትሄብ ዲብ ሀላ፣ ዲብ እዳረት ምዴርየት ገጀረት ህዬ መሐበር ለትበረዐው 15 አልፍ ናቅፋ እግል 30 ሰዳይት ለለአትሐዝየን ዓይላት ካፈላ። እሊ ክእኒ ዲብ እንቱ፣ ዲብ እዳረት ምዴርየት አክርያ፣ ሸዐብ እዳረት ደዋይሕ ማይ አንበሰ ለትበረዐው ዝያድ 14 አልፍ ናቅፋ፣ እግል ዝያድ 100 ሰዳይት ለለአትሐዝየን ዓይላት እብ ኑዕየት ወማል ለተህየብ ዲብ ሀላ፣ ዲብ እዳረት ምዴርየት ጸጸራት ሰብ ማል ለትበረዐው ዝያድ 23 አልፍ ናቅፋ፣ እግል 37 ዓይለት እግል መሳሪፍ ክልኤ ወሬሕ እግል ልትወዘዕ እግል ልትሀየበን ክምሰልቱ ተአመረ። ዲብ ምዴርየት መንደፈራ ወደቀምሐሬ ገሽለት ኮሮና ቫይረስ እግል ዳፍዖት ለፈግረ መምሬሕ እንዴ ሐሸመው፣ ዲብ አብያቶም ለትገሰው ጀሃት እግል ስድየት ናይ አላት ወግሩሽ ሰዳይት ገብአት። እብ አሳስ እሊ፣ ዲብ ማይ ሐራሙዝ 28500 ናቅፋ፣ ዲብ ኮዶፈላሲ 13 ኩንታል እክል ዲብ ልትካፈል፣ ሐቴ ስሜታ እግል ትሽረሕ ለኢሐዜት መዋጥነት ህዬ፣ ዲብ ድዋረ ለህለው ግድዓም 6500 ናቅፋ ትበርዐት። መሕበር ምስክነ ዐቅል ወተጠውር ገሮብ ህዬ፣ እግል 52 አንፋሩ እግል ክል ምኖም ናይ እክል፣ ስከር ወአላት ነዳፈት ሰዳይት መቃርሐ። እሊ ክእኒ ዲብ እንቱ፣ አሰይድ አማንኤል ገብረስላሴ እግል አርበዕ ሰብ እጃር ናይ ክልኤ ወሬሕ ስሜታ እግል ትሽረሕ ለኢሐዜት ዲብ ግንዳዕ ለትነብር፣ ዲብ መንደፈራ ለህሌት ቤት ለአጅረው ሰለስ ዓይለት ናይ ወሬሕ ዲብ አሜሪካ ለነብር አሰይድ ሰመረ ጸጋይ እግል ሰለስ ሰብ እጃር ናይ ክልኤ ወሬሕ ዲብ አዲስ አበባ ለነብር አሰይድ ጠልሰም አሕመድ እግል ክልኤ ሰብ እጃር ናይ ክልኤ ወሬሕ፣ ሐዳስ ዐቅቡ እግል ክልኤ ሰብ እጃር ናይ ክልኤ ወሬሕ፣ ስላሰ ገብረትንሳኤ እግል ሐምስ ሰብ እጃር ናይ ወሬሕ፣ ዲብ ስዌደን ለትነብር አሰይደ ውዳሴ ስዩም እግል ክልኤ ሰብ እጃር ናይ ሰለስ ወሬሕ፣ ዲብ ዐዲ ኳላ ለትነብር አሰይደ ለትገብርኤል ጸጋይ ህዬ ዲብ መንደፈራ እግል መአሰሰት ለአጀረው ቤታ ናይ ሰለስ ወሬሕ እጃር ሳምሐዎም። ሕድ እበ ሸብህ ዲብ ምዴርየት ደቀምሐሬ እዳረት ደዋይሕ አፈልባ ዐውል 2000 ናቅፈ አስቤዘት አላት ነዳፈት እተ ከምሰልሁመ ስስ ኩንታል እክል እግል ግድዓም ሰዳይት ዲብ ገብእ፣ ዲብ እዳረት ደዋይሕ ትኩል ህዬ ሐምስ ኩንታል እክል ወ2000 ናቅፈ ለዐውል አስቤዘት ካፈላ። እዳረት ምዴርየት ደቀምሐሬ እብ ጀህታ ዲብ ነዳፈት እንዴ ትፈረረው ለሸቁ 34 አንፋሩ እግል ክል ምኖም ሰር ኩንታል እክል ሰዳይት ሀበት። ዲብ እዳረት ደዋይሕ ሀዳሙ ህዬ፣ ዲብ አሜሪከ ለነብር አሰይድ ዑቅባይ አድሐኖም ምስል ዕያሉ እግል 20 ሰብ እጃር ናይ ክልኤ ወሬሕ እጃር ዲብ ቤቱ ዲብ ደፍዕ እግሎም፣ ምን ጀርመን ዶክተር ተወልደ ኢስሐቅ እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ከሰተ ሀይሌ እግል ሰለስ ሰብ እጃር ናይ ክልኤ ወሬሕ፣ መሓሪ ቀሺ ወልደ ገብርኤል እግል ሰብዕ ሰብ እጃር ናይ ሐምስ ወሬሕ፣ ሀይሌ ቀሺ ገብረ ዮሐንስ እግል ክልኤ ሰብ እጃር ናይ አርበዕ ወሬሕ፣ ተወልደ ቀሺ እመሃ እግል ስስ ሰብ እጃር ናይ ክልኤ ወሬሕ፣ ምን ግብለት ሱዳን አሰይድ ብርሃነ አስገዶም ህዬ እግል ኦሮት በዐል እጃር ናይ ሰለስ ወሬሕ እጃር ቤት ሳምሐዎም። ዲብ ዐድ ወካርጅ ለነብሮ መዋጥኒን እብ መአሰሳቶም፣ እዳራቶም፣ ተናዚሞም፣ መሓብሮም እተ ክምሰልሁመ እብ ብሕታዊ ዓይላት እግል ረዘቆት ሰንዱቅ ኮቪድ 19 ተበረዓት ወዱ ህለው። አምዕላይ ተቅሪር ውዛረት ዓፍየት ክምሰል ለሐብሮ፣ ስካን ማይ ላፎ 50,000 ናቅፋ፣ ማይ ሰሙመ 4,000 ናቅፋ፣ ሽቢህ መዲነት እንዳ ገርጊስ 15,000 ናቅፋ፣ ዓድልገስ፣ ቀስም ደንጎሎ፣ ፍቅያ፣ ጨቀምጤ፣ ዑነ ገዕቤን፣ ዐዲ እብርሃም፣ ቤት ገብርኤል፣ ዐዲ በሐሮ፣ ዐዲ ፊ፣ ደዓሮ ኩንዓት፣ ደንቤ ምጭን፣ ገዛ ኸረን፣ ክል ምኖም 7,000 ናቅፋ፣ ዐዶታት ገዛ መድባይ፣ ዐዲ ብርኩት፣ ገዛ ሐምሌ፣ ማይ ነሃዊጉ፣ ክል ምነን 5,000 ናቅፋ፣ ዐዲ ዐኮሎ ወዐዲ መኸዳ፣ ክል ምነን 4,000 ናቅፋ፣ ማይ አልበ ወዐዲ ሸርታይ፣ ክል ምነን 3,000 ናቅፋ፣ እተ ክምሰልሁመ መጥዐም ፈልከት 5,000 ናቅፋ፣ ገህወት ክፍላይ ህዬ 2,000 ናቅፋ፣ ዲብ ሕሳብ ወጠንያይ ባንክ ተአተው። ሕድ እበ ሸቢህ እምባደርሆ 20,000 ናቅፋ፣ ስካን ዛግር 15,000 ናቅፋ፣ ጠርሺ 12,000 ናቅፋ፣ ደገጊት ሽማ ንጉስ ለዐላይ፣ መዓርካ፣ ዐዲ ኮሎም፣ ዓዜን፣ ገርሚ፣ ሽማ ንጉስ ተሐታይ፣ ደቂ ሰብ ወካዜን ክል ምኖም 10,000 ናቅፋ፣ ኮንደባ 1,000 ናቅፋ፣ ሐየሎ 7,000 ናቅፋ፣ ደገጊት ደቂ ጥሮስ፣ ደፈራ፣ ዐዲ ሻካ፣ ዐዲ ጎንዳ፣ ጸሓፍላም፣ አፍድዩ፣ መሳፍንቶ፣ ወክይ ወዐዲ ጅን ክል ምኖም 5,000 ናቅፋ፣ ዛውል ህዬ 3,000 ናቅፋ ትበርዐው። እሊ ክእኒ ዲብ እንቱ፣ ዲብ ጅዳ ወአድዋራት እተ ክምሰልሁመ ዲብ ግብለት ስዑድያ ለነብሮ ኤረትርዪን ለአንበተው ተበረዓት እንዴ አተላለው፣ ዲብ መዲነት ጅዳ ስካን መንጠቀት ሐቴ፣ ክልኤ፣ ሰለስ ወአርበዕ ዝያድ 114,000 ርያል፣ እብ ብሕተ ስካን ጅዳ 62,899 ርያል፣ ስካን መዲነት ጄዛን 31,650 ርያል፣ ስካን መዲነት ቤሽ 10,300 ርያል፣ ስካን መዲነት ከሚስ ምሼጥ 19,150 ርያል፣ ስካን መዳይን አልናማስ፣ ከድራ ወሐለባ 8,500 ርያል፣ ስካን ጀዚረት ፈራሳ 6,800 ርያል፣ ዲብ አቡ ዓርሽ ለህለው ሰብ መካይን ዋይት 7,000 ርያል፣ ስካን መዲነት የንቦዕ 2,300 ርያል፣ ዲብ መዲነት ቶንማ ለህለው 2,000 ርያል፣ መሕበር ሸባባት ጅዳ 2,000 ርያል፣ አንፋር መሕበር ወጠን አዋልድ አንሳት ኤርትርያ ጅዳ ህዬ 1,475 ርያል፣ እብ ዓመት 281,762 ርያል በርዐው። ኤረትርዪን ስካን ኬንያ እብ ጀቶም ተበረዓቶም እንዴ አተላለው፣ እብ ዓመት 103,000 ዶላር እግል ሕድ ለሸብህ ሀደፍ በርዓም ክምሰል ህለው ምን ሰፋረት ኤረትርያ ለበጽሐተነ ሐብሬ ትወዴሕ። ዲብ ኢማራት ህዬ ደረሰ ጃምዐት ዛይድ 3,507 ደርህም፣ ስካን አቡ ዳቢ ህዬ 7,725 ደርህም በርዐው። ዲብ አቅሊም ዐንሰበ ምዴርየት ሐመልማሎ ስካን ሙሼ ዲብ ረወሪት መዋመዳንን ሕፍዘት ማይ ወትርበት ኬዋ ወዱ ህለው። ህቶም እግል ኤሬና ዲብ ሀበው ሐብሬ ሀደፍ ናይላ ስርጉሉ ለህለው ፊራሮ መዓያ እግል ማይ ወተዋብ ዓሰ ለትከድም ከዛን እብ ጨበል እንዴ ትደፈነት ምን ክድመት በረ እግል ኢትግባእ ክምሰልቱ አብርሀው። ዲብ ለሐልፈ ሰኖታት ተጅርበት እብ ፍዕል ለደርሰው ምኑ ተዋብ ዓሳ ክፋል ለወድዎ ለህለው ወራታት ደማነት ነብረ ክምሰልቱ እንዴ ሐበረው ለረአዮም ለሀበው፣ እግለ ሸቅል እብ መትነዛም ትሩድ ወመሻረከት ውቁል ከድመ ዲቡ ክምሰል ህለው አከደው። ለኬወ ታብዕ ለህሌት ምን መክተብ ውዛረት ሐርስ ዲበ ምዴርየት መሀንድሰት ዮርዳኖስ ተክለዝጊ አስክ እላ ብዙሕ አክረት ወአሽርዐት ክምሰል ሸቃ እንዴ ሐበረት፣ አስክ እንባተት ከረም እግል ልተላሌ ክምሰልቱ ሐበረት። ምልዐል ከዛን ክሌም ምዴርየት ሐልሐልመ ሕድ ለሸቢ በራምጃት ክምሰል ሰርገላ ለሸርሐ ዲብ ፈርዕ ርዝቅ በሐር አቅሊም ዐንሰበ መስኡል ሀይአት ዐማር ዓሳ ወኤተኖት ሻብ ሰለሞን በረካት እብ ጀህቱ፣ እለ አዜ ዲብ ከዛን ሙሸ ገብእ ለሀለ ወራታት ክፋል ናይለ እብ ደረጀት አቅሊም ጽቡጥ ለሀለ በራምጃት ክምሰል ተሐብረ። ዕምር ወከደማት ከዛን ደማነት ለለህይብ ዲብ ድዋራት ለሀለ መዳንን እብ ትሉሉይ ዶል ልትካረሮ ክምሰልቱ እንደ ሸርሐየ፣ እሊ ዲብ ከዛን ሙሸ ልሰርገል ለሀለ እብ መትፋህመት ወመትዓዋን ውዛረት ሐርስ ክምሰልቱ አከደ። እብ ሰበብ ለፈርሀት ዐለም ጋብአት ለህሌት ገሽለት ኮሮና ቫይረስ፣ ዲብ ዐድ ወካርጅ ለነብሮ መዋጥኒን እግል ሰዳይት አዳሞም ናይ ማል ወመዋሲናት ወዱ ዲቡ ለሀለው ወክድ፣ ዲብ ብሪጣንያ ለነብሮ ዲብ ለትፈናተ ድዋራት ኤሪትርያ እግል ስካን ወመአሰሳት ለገብእ አብያት ለቦም መዋጥኒን ሰብ እጃር ክራይ ሳምሐ ህለው። ምን ሰፋረት ኤረትርያ እብ አሳስ ለበጽሐተነ ሐብሬ፣ አሰይድ ቤተአብ ጸጋይ ወዲ መምህር፣ ዲብ አስመረ አርበዕተ አስመራ ለሀላ አብያቱ እግል ለነብራ አርበዕ ዓይለት ናይ ክልኤ ወሬሕ፣ እግል ሐቲ ዓይለት ህዬ ናይ አርበዕ ወሬሕ፣ አሰይድ እስጢፋኖስ መከነን ዲብ ቤት መኻእ እግል ለሀለው ሰብ እጃር ናይ ሰለስ ወሬሕ፣ ክብርቲ ዘርኤ ማርያም ዲብ ከረን ለህሌት ቤታ ለትነብር ዓይለት ናይ ሰለስ ወሬሕ፣ አሰይዳ አልጋኔሽ አስመሮም ምስል ዕያላ አሰይድ ተክኤ ገብረየሱስ ገብረስላሴ ዲብ አስመረ እንዳ ሸዊት ዲብ ለህሌት ቤቶም ለነብሮ ክልኤ ዓይለት ናይ ክልኤ ወሬሕ፣ እግል ክልኦት ብዕዳም እብ እንዳ ቦንድ ለህሌት ቤት ለነብሮ ዓይለት ናይ ክልኤ ወሬሕ፣ ዲብ ዕዳጋ ዲብ ለህሌት ቤት ለነብሮ ክልኤ ዓይለት ናይ ክልኤ ወሬሕ፣ አሰይድ በየነ አስመሮም ህዬ ዲብ ቤቱ ለአጀረው እግል አርበዕ ወሬሕ ምን እጃር ሳምሐዎም። ሕድ እበ ሸቤ አሰይድ አማንኤል አርአያ ምስል ጼዋሁ አሰይዳ አልማዝ ተክሌ ዲብ አክርያ ዲብ ለህሌት ቤቶም ለትነብር ዓይለት ናይ ስስ ወሬሕ፣ ፋጥማ ዐብደላ ዲብ አስመረ ገዘባንዳ ዲብ ለህሌት ቤተ ለትነብር ዓይለት ኮሮና ቫይረስ ምን ኤሪትርያ አስክ በዴ፣ መዓዛ ተክለማርያም ዲብ ማይ ወላኩ ዲብ ለህሌት ቤተ ለትነብር ዓይለት ናይ ክልኤ ወሬሕ፣ አሰይድ ክዳኔ ረዳ ምስል ዕያሉ አሰይዳ አልማዝ ግርጬ፣ ዲብ ሰምበል አስመራ እብ እንዳ ቦንድ ዲበ ለልትአመር ድዋራት ዲበ ለህሌት ቤቶም ለሀለው ሰብ እጃር ናይ ክልኤ ወሬሕ፣ አሰይዳ መብራት ሐጎስ ዲብ ባጼዕ ወአስመራ ዲበ ለህለ ቤተ ለነብሮ ክልኤ ዓይለት ናይ ሰለስ ወሬሕ፣ በረከት አልመዶም ምስል በራኪ ገብረ መድህን ዲብ አስመራ ሰንታታ ኦቶ ለህሌት ቤቶም ለትነብር ዓይለት ናይ ክልኤ ወሬሕ፣ ስሜታ እግል ትሽረሕ ለኢሐዜት መዋጥነት ዲብ መዲነት ከረን ደዋይሕ ከረን ለዐላይ ለህሌት ቤታ ለአጀረት ዓይለት ናይ ክልኤ ወሬሕ፣ አሰይደ ጽጌ አፍወርቂ ዲብ ድባርዋ ለህሌት ቤቶም ለነብሮ ናይ ሐምስ ሰብ እጃር ናይ ክልኤ ወሬሕ እጃር ሳምሐዎም። እምበሊ አሰይድ ቲቶስ አለም ዲብ አስመራ ፈሮቪያ ዲብ ለህሌት ቤቱ ለነብር ሰለስ ሰብ እጃር ናይ ክልኤ ወሬሕ፣ አሰይድ ሀብቴ ተስፋልደት ምስል ጼዋሁ አሰይደ ለምለም አስመላሽ ዲብ ቤት መኻእ ዲብ ለህሌት ቤቶም ለአጀረት ዓይለት ናይ ሰለስ ወሬሕ፣ አሰይድ መብራህቱ ተወልዴ ምስል ሉቺያ በርሄ ዲብ አስመራ ቀሐውታ ለህሌት ቤቶም ወለአጀረት ዓይለት ናይ ሰለስ ወሬሕ፣ አሰይድ በርሄ ተስፋይ ምስል ፍረወይኒ ሀብቱ ዲብ ደቀምሐሬ ሀዳሙ ዲብ ለህሌት ቤቶም ለአጀረው ስስ ዓይለት ናይ ክልኤ ወሬሕ፣ ትብለጽ መንግስተአብ ዲብ ዐዲ ጓዕዳድ ለህሌት ቤተ ለአጀረው ክልኤ ዓይለት ናይ ክልኤ ወሬሕ፣ አሰይድ ተክለማርያም እምበዬ ምስል ምሕረት ሐድጉ ዲብ ዐዲ ጓዕዳድ ለህሌት ቤቶም ለአጀረው ዓይላት ናይ ሰለስ ወሬሕ፣ ጽርሃ ንጉሴ ዲብ አስመራ ለህሌት መአሰሰት ወሰከን ለከድሞ ቤተ ለአጀረው ናይ ክልኤ ወሬሕ እጃር ሳምሐዎም። ዲብ ጅዳ ስዑድያ ለነብር አሰይድ ጸጋይ ቀሺ ነጋሲመ ዲብ ዐዲ ቀዬ ምዴርየት ጋለ ናፍሒ ለህሌት ቤቱ ለነብሮ ስስ ዓይለት ናይ ክልኤ ወሬሕ ናይ እጃር ሳምሐዮም። ሓይሳም ወሓይሳት መጣበላትና ለእግሉ ትታበዕ ዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ዲብ ሊብያ ገብእ ለሀላ መትአታታይ ካርጅ እግል ለብጠር ወኪል መነዘመት ምጅልስ ቅራን ዲበ ደውለት ላከ። ጀላብ ደማነት መሳሌሕ ብዕዳም እብ መትቃወመት ጀሃት ሊብያ ትትነሰእ ለህሌት ምስዳር እግል ረብሸት ዕስክርየት ዝያድ ለትኬልም ክምሰል ህሌት ለሐበረ ለወኪል፣ ምጅልስ አምን ለመትአታታይ እግል ልብጠር እብ ለትደቀበ እግል ልክደም ተሐሰበ። እግል ሰዳይት መቃወመት ጀሃት ሊብያ ስላሕ እምበል ገበይ እተ ደውለት ለአቴ ክምሰል ሀላ ወኪል መነዘመት ምጅልስ ቅራንመ ሸከ። እብ ጀነራል ከሊፋ ሐፍተር ለልትመርሖ ስልሓም መትቃወመት ሊብያ፣ ዓሲመት ሊብያ ትሩብሊ እግል ራቀቦት ምን ኢህለ እለ ሰነት ሐርብ ትሩድ ወዱ ክምሰል ሀለውመ ተቃሪር ለአክዶ። እግል አብጠሮትለ ዲብ ሰነት 2011 ዲበ ደውለት ለትከለቀ ረብሸት ዕስክርየት ወአምን ገብእ ለጸንሐ ናይ መንጠቀት ወናይ ድወል ግዋሬ ጅህድ፣ አስክ እለ ፍገሪት ክምሰል ኢትረከበት ምኑ እግለ ሓለት ምን ቅሩብ ለታብዖ ጀሃት ለአክዶ። እብ ደረጀት ዐለም ዕሙማይ እብ ኮሮና ቫይረስ ለሐመው ዝያድ 5 ሚልዮን ክምሰል በጽሐው፣ ዕልብ ለሞተው ህዬ ዲብ ዝያድ 325 አልፍ ክምሰል ትወቀላ ተቃሪር መነዘማት ዓፍየት ወደሐው። ዲብ ሐልፈ 24 ሰዓት ዲብ ብራዚል ዝያድ 16 አልፍ፣ ዲብ ሩስየ ዝያድ 9000 ሐዳይስ እበ ገሽለት ሰበት ጸበጠው። ክልኢተን ለድወል እብ ገሽለት ኮሮና ቫይረስ እብ አወለይት ደረጀት ለሀለያ ድወል እንደ ገብአያ ለአተላልያ ሀለያ። ዲበ ለሐልፈ 24 ሰዓት እንደ ትወሰከ፣ ሩስየ እብ ዓመት እብ ኮሮና ቫይረስ ለሐመው ዲብ ዝያድ 310 አልፍ፣ ብራዚል ህዬ ዲብ ዝያድ 272 አልፍ ሰበት ወሰከ። እብ ሐማይም ገሽለት ዲብ ሳልሰይት ደረጀት ለህሌት እስፓንያ እንደ ተዐደው ካልአይት ወሳልሰይት ጋብአት ህለ። ዲብ ብራዚል ዕልብ ማይቲን ወስክ ሰበት ዐለ፣ ዕሙማይ ዕልብ ለሞተው ዲብ ዝያድ 17 አልፍ ወሰከ። ዲብ አውሮፓ እበ ገሽለት ኮሮና እብ አወላይት ደረጀት ለህሌት እስፓንያ እግል ሰለስ ትሉሉይ አምዒላት ምተሐት 100 ሞት ሰበት ሰጀለት። ለደውለት እግለ ገሽለት እብ ለትወቀለት ደረጀት ዲብ ሐንቲ መራቀበት ኡቲት ክምሰል ህሌት ትሸረሕ ምንመ ሀላ፣ ምናተ ሕኩመት ርኢስ ውዘራእ ፔድሮ ሳንቼዝ እግል ደማነት ላባ ፍገሪት መንዕ ሐረከት እግል ለመጽእ ክልኤ ሳምን እግል አተላሌ ዲብ ምጅልስ ናይለ ደውለት ጠለብ ቀድም ክምሰል ሀለ ተአከደ። ዲብ ግብለት ኮርያ ህዬ ክም ክፋል ናይለ እግል ራቀቦት ገሽለት ኮሮና ቫይረስ ገብእ ለሀላ አርህዮት መኔዕ፣ ምን ዮም 20 ማዮ መዳርስ ካልአይት ደረጀት ንዙም ከደማት ክምሰል አንበተ ተሐበረ። ምናተ ደረሰ ዕሙማይ በህለት እግል ሊደዎ እተ ክምሰሌሁመ ዲብ አፍሱል ንዙም 2 ምትር መጥረያም ዲብ ፍዕል እግል ልውዓል ቀራር ሓልፍ ህለ። ሕኩመት ግብለት ኮርያ እብ ቴክኖሎጂ እንደ ተንከበት ወዴ ለዐለት ጅህድ ዲብ ሄለል ወሬሕ ማዮ እግል ተአርህዮ ሐቆለ አንበተት፣ እብ ሰበብ ሀመሌ ዲበ ደውለት ድጉስ ገሽለት ክምሰል አስሐበበ ልትአመር። ድጉስ ገሽለት እግል ኢልአተላሌ ለአፈርሀት ሕኩመት ግብለት ኮርያ፣ እግል ለሐሰለት ሐዳስ ገሽለት እግል ራቀቦት ሻፍግ ወለለአትመቃርሕ ወራታት ዲብ ተአትጋይስ ክምሰል ጸንሐት ልትአመር። ቅዋት በሐር አሜሪካ ዲብ ከሊጅ ፋርስ ለልትሐረከ መራክብ ምን መራክብ ደውለተ ምን ልውሕድ 100 ምትር እግል ሊሪሞ ሐዘረት። ለመራክብ እግል ሕዱድ ለሀላ መሳፋት ሐቆለ ኬደያ ምስዳር እግል ትትነሰእ እተን ክምሰል ቀድር ለውሕደት ትሸርሕ ህሌት። ለልእከት እብ አሳሱ ዲብ ኢራን ለአመመት እግል ትግባእ ክምሰል ቀድር መሐልሊን ዐስከርየት ጌሞ። ኢራን እብ እንክረ ቅዋት በሐራ እብ ሐዝር እንዴ ደንገጸው ንዙም ሐረከቶም ክምሰል ኢለአትካርሞ እት ዮም 20 ማዮ ዲበ ለአፍገረቱ ሸርሕ ሕብርት ህሌት። እምበል ዲብ ከሊጅ ክሉቅ ለጸንሐ መሻክል አምን ዝያድ እግል ልትኬለም ክምሰል ቀድር ናይ ቅሩብ መስተቅብለት ሸርሖ። እዳረት ርኢስ ዶናልድ ትራምፕ ቅዋት በሐር ደውለቱ ሓዚ ሰበብ ወአሳዋር እሳት ለነስአ መራክብ ኤራን በሊስ እግል ተሀብ ዲበ ሐልፈ ወሬሕ አብሪል ቀራር ክምሰል ሓለፈ ልትዘከር። ኤራን ናይ አሜሪካ ጣኢራት ዐይን ዲብ ሰነት 2019 ዲብ ድዋራት ሁርሙዝ እንዴ ዘብጠት ሐቆለ አውደቀት፣ መሻክል ዕስክርየት ናይ ክልኢተን ለድወል ዝያድ ክምሰል ትኬለማመ ተቃሪር ሸርሖ። ሓይሳም ወሓይሳት መጣብለትና ሳምን ሕርየት በኪደት ዲብ እምብል እግል ዮም ምሴ ዱሉይ ዐለ አክባር ዲለ ታመ። ሰላመት ንትርኤ።